ହ୍ୟାଲୋ ଗାଇସ୍, ଦେଖିପାରୁଥିବେ ଆଜି ହେଉଛି ସାବିତ୍ରୀ ବ୍ରତ। ତ ନିନି ସାବିତ୍ରୀ କରିଛି, ସାବିତ୍ରୀ ବାର କରିଛି। ତ ଦେଖିପାରୁଥିବେ, ଏଇଟା ହେଉଛି ତାର ନୂଆ ଶାଢ଼ୀ, ମୋ ପାଇଁ ନୂଆ ପ୍ୟାଣ୍ଟଟି ଆଇଛି, ଦେଖେଇ ପାରୁନି, ଦେଖାଯାଉନି। ଦେଖନ୍ତୁ, ମୋ ପାଇଁ ନୂଆ ପ୍ୟାଣ୍ଟ ଆଇଛି ଆଉ ଆମେ 2 ଜଣ ପିନ୍ଧିଛୁ। ଦେଖିପାରୁଥିବେ, ଆଜି ହେଉଛି ସାବିତ୍ରୀ ବ୍ରତ। ନ ଖାଇଲା ବେଳେ ଆଖି ଗଳିଗଲାନି, ଭିଡିଓ ବନଉଛନ୍ ଦିନ 3ଟା ବେଳେ। 3ଟା ବେଳେ ମାନେ ସକାଳ 9ଟାରୁ ଯାଇଛନ୍ତି ମନ୍ଦିର, ଆଇଲେ ଦିନ 2ଟା ବେଳେ। ଭିଡ ଯୋଉ ହେଇଥିଲା, କିସ କରାହବ? ଭିଡ, 9ଟାରୁ ଯାଇଛନ୍ତି, ଦିନ 3ଟା ବେଳେ ଆସୁଛନ୍ତି, 2ଟା 3ଟା ବେଳେ ଆସୁଛନ୍ତି। ମଣିଷ ଉପାସ ବସି ଆସିଲେ ଖାଇବା ଆଉ ସେଥିରେ ଦେଖିପାରୁଥିବେ। ଲୁଚି ଲୁଚି, ଲୁଚି ଲୁଚି ଲେସ୍ ଖାଇଦେଲେ, କହୁଛନ୍ତି ଉପାସ ଅଛନ୍ତି। ଲେସ୍ ଗୋଟେ 5 ଟଙ୍କିଆ ଲେସ୍ ଆଉ କେତେ ଟଙ୍କା? ଦେଖିପାରୁଥିବେ ଆପଣମାନେ, ଚୁଇଁ ଖେଳୁଛି, ଚୁଇଁ, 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 ଚୁଇଁ। ଓଏ। ହାଇ କରିଦିଅ, ହାଇ। ହାଇ କରିଦିଅ। ଚୁଇଁ, ଚୁଇଁ ବି ମନ୍ଦିର ଯାଇଥିଲା। ହାଇ, ହାଇ। ଦେଖିଲା, ଚୁଇଁ ବି ମନ୍ଦିର ଯାଇଥିଲା। ଟାଟା କରିଦିଅ ମା, ଟାଟା। ତ ସବୁ ଆପେଲ ନିନି ଖାଇଦେଲା, ଚୁଇଁକି ଦେଇ ନାହିଁ ଗୋଟେ ବି ଆପେଲ। ଆଉ ଭୋକିଲା ମୁଁ ଅଛି ନା, ଆଉ ମୁଁ ଖାଇବିନି? ଇଏ ତ ବାର ନୁହଁ, ଖାଲି ଖାଇବା ବାର କରୁଛନ୍ତି। ଦିନ ସାରା ଖାଇନି, ସକାଳୁ ଖାଇନି। ଏଇ ମୋ ଜଇଁ ଦେଇ ଦ୍ୱିପଦର ଭିଡିଓ। ଆଉ କିଛି କଥା ନାହିଁ, ତରକାରୀ। କହ। ସେଇ ଇଏ ଯେ, ସେ ବାଙ୍ଗରା ଖୁଣ୍ଟିଆ ଯେ, ସେଇ ପିପୁନ ନା ପୁପୁନ ଯେ କିଏ, ସିଏ ଶୁଣ ଘଣ୍ଟେ ହାତରେ କଥା କହି କେତେ କିସ ଦେଖାନ୍ତା, ଇଏ କରତା। ମୋ ଜଇଁ ସେଇ ପଦେ କି ଦି ପଦ। ଲିପୁନ। ହଁ, ଲିପୁନ। ତ ଆମେ ନୂଆ ଭିଡ଼ିଓ ବନଉଛୁ, ତ ଏମିତି ସର୍ଟ ସର୍ଟ ଭିଡ଼ିଓ ବନେଇବା ଦରକାର, କାହିଁକି ନା ଲୋକ ଜାଣିଲା ପରେ ତାପରେ ଲଙ୍ଗ୍ ଭିଡ଼ିଓ ପକେଇବା। ଏବେ ଛୋଟ ଛୋଟ କ୍ଲିପ୍, ଛୋଟ ଛୋଟ ମିନି ବ୍ଲଗ୍ସ କରିବା, ତ ତାପରେ ଆମେ ଟିକେ ଫେମସ୍ ହେଇଗଲେ ତାପରେ ଲଙ୍ଗ୍ ଭିଡ଼ିଓ ଆସିବ। ଆପଣମାନେ ସପୋର୍ଟ କଲେ ଲଙ୍ଗ୍ ଲଙ୍ଗ୍ ଭିଡ଼ିଓ ଆସିବ, ନହେଲେ ଏମିତି ସର୍ଟ ଭିଡ଼ିଓ ଆସୁଥିବ। ତ ଆଜି ପାଇଁ ଏତିକି, ଆଜି ପାଇଁ ଏତିକି ଆମେ ରହୁଛୁ। ତ ନୂଆ ଭିଡ଼ିଓ ଦେଖିବା ପାଇଁ ଆମ ଚ୍ୟାନେଲକୁ ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍ତୁ।